ಮುಖ್ಯ ದಿವ್ಯ ಸಂಭ್ರಮಂ ವಿಜೃಂಭಮತ್ಯದುತ್ಕಟೋತ್ರ ಕುಂಭಕುಂಭಿನಿನ್ನನರ್ಗಳಾಟ್ಟಹಾಸ ನಿಸ್ಪೃಹಾಶ್ವ ದಿಗ್ಗಜಾರ್ಭಟಿನ್ ಯುಗಾಂತಿಮಾಂತ ಮತ್ಕೃತಾಂತರಿಕೃತಾಂತಕಂ ಭಜೆ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಲಕ್ಷ್ಮೀನಾರಸಿಂಹಾಯ ಜಯತ್ವವಕ್ರ ವಿಕ್ರಮ ಕ್ರಮ ಕ್ರಮ ಕ್ರಿಯಾಹರಂ ಸ್ಫುರಸ್ಸಹಸ್ರ ವಿಸ್ಫುಲಿಂಗ ಭಾಸ್ಕರ ಪ್ರಭಾಗ್ರಸದ್ಧಗದ್ಧಗದ್ಧಗಲ್ಲಸನ್ ಮಹದ್ಭ್ರಮಸ್ತುದರ್ಶನೋನ್ಮಧೇ ಭವಿಸ್ವರೂಪ ವೃದ್ಧವತ್ಕೃಪಾ ನೃಸಿಂಹಮ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಲಕ್ಷ್ಮೀನಾರಸಿಂಹಾಯ ದರಿದ್ರನೇಮಿ ದುಷ್ಟಿ ದೃಷ್ಟಿ ದುಃಖ ದುರ್ಭರಂ ಹರಂ ನವಗ್ರಹೋಗ್ರ ವಕ್ರ ದೋಷಣಾಧಿ ವ್ಯಾಧಿ ನಿಗ್ರಹಂ ಪರೌಷಧಾದಿ ಮಂತ್ರ ಯಂತ್ರ ತಂತ್ರ ಕೃತ್ರಿಮಂ ಹರಂ ಅಕಾಲ ಮೃತ್ಯು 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 ಮುಗ್ರ ಮೂರ್ತಿಣಂ ಭಜೆ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಜಯತ್ವವಕ್ರ ವಿಕ್ರಮ ಕ್ರಮ ಕ್ರಮ ಕ್ರಿಯಾಹರಂ ಸ್ಫುರಸ್ಸಹಸ್ರ ವಿಸ್ಫುಲಿಂಗ ಭಾಸ್ಕರ ಪ್ರಭಾಗ್ರಸದ್ಧಗದ್ಧಗದ್ಧಗಲ್ಲಸನ್ ಮಹದ್ಭ್ರಮಸ್ತು ದರ್ಶನೋನ್ಮದೇ ಭವಿಸ್ವರೂಪ ವೃದ್ಧವತ್ಕೃಪ ರಸಾಮೃತಂ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ವಿವಕ್ಷ ವಕ್ಷ ರಾಕ್ಷಸಾಕ್ಷಮಾಕ್ಷ ರೂಕ್ಷ ವೀಕ್ಷಣಂ ಸ ರಾಕ್ಷಯತ್ಕೃಪಾ ಕಟಾಕ್ಷ ಲಕ್ಷ್ಮ ಲಕ್ಷ್ಮಿ ವಕ್ಷಸಂ ವಿಚಕ್ಷಣಂ ವಿಲಕ್ಷಣಂ ಪ್ರದೀಕ್ಷಣಂ ಪರೀಕ್ಷಣಂ ಪರೀಕ್ಷ ದೀಕ್ಷ ರಕ್ಷ ದೀಕ್ಷ ಸಾಕ್ಷಿಣಂ ಕ್ಷಮಂ ಭಜೆ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಅಪೂರ್ವ ಶೌರ್ಯ ಧೈರ್ಯ ವೀರ್ಯ ದುರ್ನಿವಾರ್ಯ ದುರ್ಗಮಂ ನ ಕಾರ್ಯಕೃದ್ಧನಾರ್ಯ ಗರ್ವ ಪರ್ವತ ಪ್ರಹರ್ಯ ಪ್ರಚಾರ್ಯ ಸರ್ವ ನಿರ್ವಹ ಸುಪರ್ಯವರ್ಯ ಪರ್ವಿಣಂ ಸದಾರ್ಯ ಕಾರ್ಯ ಭಾರ್ಯ ವೃದ್ಧುದಾರ ವರ್ಯಣ ಭಜೆ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಲಕ್ಷ್ಮೀನಾರಸಿಂಹಾಯ ಪ್ರಪತ್ತಿನಾರ್ದ್ರಣಾಭನಾಭಿವಂದನ ಪ್ರದಕ್ಷಿಣಾನದಾನನಾಂಗ ವಾङ्ಮನ ಸ್ಮರ ಜಪಸ್ತು ವದ್ಗದ ಅಶ್ರುಪೂರಣಾರ್ಥ ಪೂರ್ಣ ಭಕ್ತಿ ಪಾರವಸ್ಯದ ಸಕೃತ್ಕ್ರಿಯಾ ಶರದ್ಧವತ್ಕೃಪಾನು ಸಿಂಹ ರಕ್ಷಮ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಲಕ್ಷ್ಮೀನಾರಸಿಂಹಾಯ ಕರಾಳ ವಕ್ರ ಕರ್ಕಶೋಗ್ರ ವಜ್ರದಂಶ್ರಮುಜ್ವಲಂ ಕುಠಾರ ಖಡ್ಗಕುಂಡ ರೋಮರಾಂಕುಶೋನ್ನಖಾಯುಧ ಮಹದ್ಧಯೂಧ ಭಗ್ನ ಸಂಚಲಜ್ಞದಾ ಸಟಾಲಕಂ ಜಗತ್ರಮೂರ್ಛಿತಾಟ್ಟಹಾಸ ಚಕ್ರವರ್ತಿಣಂ ಭಜೆ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಕರಾಳ ವಕ್ರ ಕರ್ಕಶೋಗ್ರ ವಜ್ರದಂಶ್ರಮುಜ್ವಲಂ ಕುಠಾರ ಖಡ್ಗಕುಂಡ ರೋಮರಾಂಕುಶೋನ್ನಖಾಯುಧಂ ಮಹದ್ರಯೂಧ ಭಗ್ನ ಸಂಚಲಜ್ಞದ ಸಟಾಲಕಂ ಜಗತ್ರಮೂರ್ಛಿತಾಟ್ಟಹಾಸ ಚಕ್ರವರ್ತಿಣಂ ಭಜೆ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ನವಗ್ರಹಾವ ಮೃತ್ಯುಗಂಡ ವಾಸ್ತುರೋಗ ವೃಶ್ಚಿಕಾಗ್ನಿಬಾಢವಾಗ್ನಿಕಾನನಾಗ್ನಿಶತ್ರುಮಂಡಲ ಪ್ರವಾಹ ಕ್ಷುತ್ಪಿಪಾಸ ದುಃಖ ತಸ್ಕರ ಪ್ರಯೋಗ ಪ್ರಮಾದ ಸಂಕಟಾತ್ಸದಾ ನೃಸಿಂಹ ರಕ್ಷ ಮಾಂ ಪ್ರಭೋ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ನಮಃ. ಉಗ್ರಂ ವೀರಂ ಮಹಾವಿಷ್ಣುಂ ಜ್ವಲಂತಂ ಸರ್ವತೋಮುಖಂ ನೃಸಿಂಹಂ ಭೀಷಣಂ ಭದ್ರಂ ಮೃತ್ಯೋರ್ಮೃತ್ಯುರ್ನಮಾಮ್ಯಹಂ. ನರಸಿಂಹಾಯ ಸ್ವಾಹಾ. ಶ್ರೀರಮಾ ಕುಶಾಗ್ರಭಾಸಿ ಕುಂಕುಮಾಂಗಿ ಕ್ರೋರಸಂ ಪಾವನಾಂಘ್ರಿಸಾರಸಂ ಸದಾ ದಯಾ ಸುಧಾರಸಂ ಕುಂದ ಶುಭ್ರತಾರದಾರವಿಂದ ಚಂದ್ರ ಸುಂದರಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾತ್ಮಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಲಕ್ಷ್ಮೀನಾರಸಿಂಹಾಯ ಪಾಪಪಾಶಮೋಚನಂ ವಿರೋಚನೇಂದುಲೋಚನಂ ಫಾಲಲೋಚನಾದಿದೇವ ಸನ್ನುತಂ ಮಹೋನ್ನತಂ ಶೇಷದಲ್ಪಶಾಯಿನಂ ಮನೋರಥ ಪ್ರದಾಯಿನಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾಶ್ರಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ನಮಃ. ಸಂಚಲಸ್ಸಟಾಜಟಾಭಿನ್ನಲ್ಮೇಘತಂದಲಂ ಭೈರವಾರವಾಟಹಾಸಭೇದಿದಾಮಿಹ್ರೋದರಂ ದೀನಲೋಕಸಾರರಂ ಧರಾಭರಂ ಜಟಾರರಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾಶ್ರಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ಶಾಗಿನಿ ಪಿಶಾಚಿ ಘೋರ ಢಾಗಿನಿ ಭಯಂಕರಂ ಬ್ರಹ್ಮ ರಾಕ್ಷಸಂ ಯಥಾಕ್ಷಯಂಕರಂ ಶಿವಂಕರಂ ದೇವತಾ ಸುಹೃತ್ತಮಂ ದಿವಾಕರಂ ಸುಧಾಕರಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾಶ್ರಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ನಮಃ. ಮತ್ಸ್ಯಕೂರ್ಮ ಕ್ರೋಡ ನಾರಸಿಂಹ ವಾಮನಾಕೃತಿಂ ಭಾರ್ಗವಂ ರಘುದ್ವಹಂ ಪ್ರಲಂಭ ಗರ್ಭರಾಭವಂ ಬುದ್ಧಗಲ್ಗಿ ವಿಗ್ರಹಂ ಜಗದ್ವಿರೋಧಿ ನಿಗ್ರಹಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾಶ್ರಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ದಾರುಣೀ ವಧೂರ್ಣೀ ಗೃಹೀತ ಭಾವವಲ್ಲಭಂ ನಂದಗೋಷ್ಠವಲ್ಲಭಾ ಸದಾ ಮನೋಜ್ಞವಲ್ಲಭಂ ಮಾಯಿನಾಂ ವಿಶಾರದಂ ಭವಾಂಬುಧಾರಿಪಾರದಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾಶ್ರಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ನಮಃ. ಮೋಹತಾಪಹಾರಣಂ ಗದಾರಧಾಂಗಧಾರಿಣಂ ಶ್ರೀಮನೋವಿಹಾರಿಣಂ ವಿದೇಶ್ವಚೋರ್ನಿವಾರಿಣಂ ಪ್ರಾಣವೇಂದ್ರ ವೈರಿಣಂ ತಪೋಧನೇಷ್ಟಕಾರಿಣಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾಶ್ರಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ನಮಃ. ರಾಮ ಸತ್ಕವಿ ಪ್ರಣೀತ ವೇದದಷ್ಟಕಾ ಶಿವಂ ದೇವಸಾರ ಸಂಗ್ರಹಂ ಮನೋಗ್ರಪಾದ ಸಂತಕಂ ಜಲ್ಪಿತಾಂ ನಿರಂತರಂ ಸಮಸ್ತ ಕಾಮಪೂರಕಂ ಸಿಂಹಶೈಲ ಮಂದಿರಂ ನೃಸಿಂಹದೇವಮಾಶ್ರಯೇ. ಓಂ ಶೋಂ ಲಕ್ಷ್ಮೀನಾರಸಿಂಹಾಯ ಸ್ವಾಹಾ. ಶ್ರೀ ಲಕ್ಷ್ಮೀನಾರಸಿಂಹಾಯ ನಮಃ. ಉಗ್ರಂ ज्वलन्तं सर्वतोमुखं नृसिंहं भीषणं भद्रं मृत्योर्मृत्युर्नमाम्यहम्। ॐ लक्ष्मीनरसिंहाय स्वाहा। लक्ष्मीनारायण ज्वालाहो बिलमालोलक्रोडहाकारं च भार्गवम् योगानन्दच्छत्रवटः पातु मां नवमूर्तये। ॐ श्रीं लक्ष्मीनरसिंहाय स्वाहा। लक्ष्मीनरसिंहाय बोल लक्ष्मी नरसिंह भगवान की जय। नरसिंह भगवान की भूस्वाहा स्वाहा सूर्याय नमः स्वाहा प्रजापतये इदं ओम ते नमः स्वाहा ओम।